ตาลอนตาลอนเป้ตาลอนเลยตาลอนซ้องถั่วล่ะคิดตัวเสร็จเลยหุบผู้ด่ากะหูตาลอนตาลอนเม็ดเดียวจีล่ะยาซวยโอ้เรก้องใส่ช้าณีไล่หุบผู้เปียหูบักกะงูเปียณีโลตาลอนเนี่ยอไตขันยาบาเรโลอ๋อหูรอดีโลเปียวพี่ล่ะอนันบาบะซีจีเล่ยะกงอ่ะอะสะต้ายนาเดต้าฤยับบะฤโตติติจีเนี่ยเป็ดแค่เจ้แก่ตรงอ่ะอ๋อตาลอนไม่หุบโลบาเลยลูย่อล่ะ เอ้าอะคูกูบาเกวาขอนี่เปลี่ยนบีနိုင်ငံသားသားတွေပါတယ်တဲ့ဟေးသူဆွဆွဲတာယုံကြရောလားဒါတော့မသိဘူးသူတက်သေးတော့ငโกကကြောက်ရတဲ့အခြေပိုးလန့်သွားတယ်တဲ့ငါတာလူ600ငါးရောင်ဆိုပဲပေါက်ခဲ့ရသမားရေ600 900တော့မကပါလားငါတို့မှာငါတို့ပဲရှိတာပါဆိုးနေမှာဒါနဲ့လူရင်းရပါတယ်လေဘယ်ပြောကကိုယူဘယ်နဲ့ကိုကိုးပြန်ပြီးတယ်လေ ท้องแซ่มาเป็ดบ่เปียตูโก้เสียกวยเสียซะไหลล้วยบาเวฮอติซินดุ2เสียรอ3ซินนีซินญูซินเปียเลอะคูอะเย้บ่กูเก๋บุซะไหลกอ๋อปองอะมะกูเย้มะชูเจ้ซูเปียวบีดาลีหน่วยอูกะอะแม่เนี่ยนายบีดาดาวอะแลทุมายะเมลุญิ่ไลลุอะคูแลทุบีลีฮอดเด้เอ้อล่ะอนาตองเฮ้อะซะกะเด้อ่ะปี่ดูซั่นเจียวมะกะ လက်နဲ့ကြီးရောလေးချောင်းရောမပြတ်ထုခဲ့တာအင်းသူအားကိုတဲ့သူ့စကားအရကဘာခေါင်းဆောင်ကြီးရောတိုင်းတယ်သေးလားအခုထိသူကရွာတွေမြို့တွေဟောပြစ်နေကျင်းနေတုံတော့ရှော့မတွန်နဲ့ဒါပဲပြပြသူတို့ကတော့အားကိုရှာမှာပဲလေအနာတောင်ပြီးညံနေညံနဲ့ထုတ်ဖို့ထုတ်မနေနဲ့ကို့အရှုပ်ကို့ရှင်းဖို့ပြင်ထားလို့ရှင်းပြပြီမဟုတ်ဘူးလားဖမ်းပို့လိုက်ပြီလေအခုမှစရှင်းရမှာလေကွာဟိုကစစ်တော့ပေါ်ကုန်ပြီဒေါ
အခုစစ်လိုက်တော့ US ဘီလီယံ40လောက်လိမ့်ထားတာအဲ့ဒီတည်းကမှ30ရာခိုင်နှုန်းပေးရကြောင်းပေါ်လာပြီလေဟုတ်လားဘယ်သူ့ကိုပေးရတာလဲဟာဒီကလစ်ကပြန့်နေတာဟိုဘက်နိုင်ငံကလူမှုကွန်ရက်တွေတဲ့ကိုယ့်အကူရှာကြီးလိုင်းမော်တင်းနေကြပြီအမှန်ကဘာသာပြန်ထားတာဘာညင်းုံမလဲမေးလိုက်စမ်းဘာပြေမလဲလို့အကြကြခုလာတယ်စလင်ကရောကဲနိုင်မှာလားဟောကြည့်ကောလင်းမှာတင်းလိုက်ရတာတန်းပေါင်း4000ဆိုကမှတင်းပေါင်းဘလောက်လဲမေးသလိုဖြစ်နေပြီအလဲထုမှဝင်မစွဲနဲ့လို့ပြောမှုသားပဲตาลนล่ะเอาแบบลนล่ะเหมี่ยวแบบลนล่ะจี้หาได้ล่ะบ่กว่าหอบพี่เปียอะสู่อะลุลุยิงสักคลิปละหูมั้ยเปียดาเปียวก้องบ่